ଆହେ ଭକ୍ତ ଜନ ପ୍ରାଣ ହିତେ। ଏ ମର୍ତ୍ତ୍ୟ ଜନମ ମର୍ତ୍ତ୍ୟ, ମୋର ଜନମ ମର୍ତ୍ତ୍ୟ, ଆହା, ଜନମ ମର୍ତ୍ତ୍ୟ। ଏ ମର୍ତ୍ତ୍ୟ ଜନମ ମର୍ତ୍ତ୍ୟ, ମୋର ଜନମ ମର୍ତ୍ତ୍ୟ, ଆହା, ଜନମ ମର୍ତ୍ତ୍ୟ। ମର୍ତ୍ତ୍ୟ ଜନମ ମର୍ତ୍ତ୍ୟ, ମୋର ଜନମ ମର୍ତ୍ତ୍ୟ, ଆହା, ଭକ୍ତ ଜନ ପ୍ରାଣ ହିତେ। ଭକତି ଭାବରେ ବାନ୍ଧିଲା ଅର୍ଜୁନ, ଏ ଭକତି ଭାବରେ ବାନ୍ଧିଲା ଅର୍ଜୁନ। ମୁଇଁ ତୋର ସାରଥି ହେଲି ତା ରଥେ, ମୁଇଁ ତୋର ସାରଥି ହେଲି ତା ରଥେ। ଆହା, ଭକ୍ତ ଜନ ପ୍ରାଣ ହିତେ। ବାବୁ। ଓ ପିଲା। ଆରେ ପତିତ ଭକତ ମୋର ବିଜ୍ଞାନୀ କୈବର୍ତ୍ତ ଯେ କଲା ମତେ କେଣେ ଭାବ। ଯେଉଁ ପାଦ ବ୍ରହ୍ମା ହରଣ ପାଇଲେ ଗା, ସେ ଧୋଇ ପୋଛିଲା ପାଦ। ପତିତ ଭକତ ମୋର ବିଜ୍ଞାନୀ କୈବର୍ତ୍ତରେ କଲା ମତେ କେଣେ ଭାବ। ଯେଉଁ ପାଦ ବ୍ରହ୍ମା ହରଣ ପାଇଲେ ଗା, ସେ ଧୋଇ ପୋଛିଲା ପାଦ। ପୋଛିଲା ଗାମୁଛା ତାର ହସ୍ତରେ ଧରିଣ, ଏ ପୋଛିଲା ଗାମୁଛା ତାର ହସ୍ତରେ ଧରିଣ। ଚିରିମି ବେନି ଫାଲ କଲି ହସ୍ତେ, ଚିରିମି ବେନି ଫାଲ କଲି ହସ୍ତେ। ଆହା, ଭକ୍ତ ଜନ ପ୍ରାଣ ହିତେ। ଯେତେବେଲେ ସେହି ମୋର ପତିତ ଭକତ ବିଜ୍ଞାନୀ କୈବର୍ତ୍ତଙ୍କର ରାମଚନ୍ଦ୍ର ଧରିକରି ଯେତେବେଲେ ସେ ଗାମଛାକେ ଦୁଇ ଫାଲ କରି ଚିରି ଦେଇଥିଲେ, ହେଲେ ସଖା, ସେ ଦୁଇ ଫାଲକ କାଣା କାଣା କଲେ ଜାନଛ? କାଣା କାଣା ହେଲା ସେଟା? ଆରେ ଫାଲେକ ଦିବ ମୁଣ୍ଡ ବାନ୍ଧିଲି ରେ, ଫାଲେକ ଶୂନ୍ୟ ଫିଙ୍ଗିଲି। ବଡ଼ ଦେଉଳର ନୀଳ ଚକ୍ରପତିରେ ତପାବନ ବାନା କଲି। ଏ ବିପିନ କହଇ ଆର୍ ଭକ୍ତ ଭାବଗ୍ରାହୀ, ବିପିନ କହଇ ଆର୍ ଭକ୍ତ ଭାବଗ୍ରାହୀ, ସେ ଭକ୍ତ ଭାବଗ୍ରାହୀ। ଆଜିରେ ଦେଖନ୍ତି ସାରା ଜଗତେ, ଆଜିରେ ଦେଖନ୍ତି ସାରା ଜଗତେ, ଆହା, ଭକ୍ତ ଜନ ପ୍ରାଣ ହିତେ। ସଖା, ତେଣୁକରି କବି ଏକ ପଦ ଲେଖିଛନ୍, ମର୍ତ୍ତ୍ୟମଣ୍ଡଳେ ଦେହ ବହି, ଆର୍ ଦେବତା ହେଲେ ବି ମରଇ। ଇଟା ହେଲା ମର୍ତ୍ତ୍ୟମଣ୍ଡଳ। ହଁ, ହଁ। ଇନେ ସତ୍ କହେଲେ ସତ୍ୟାନାଶ, ଅସତ୍ କଥା କହେବୁ ବୋଲେ ବୈକୁଣ୍ଠ ବାସ। ବୈକୁଣ୍ଠ ବାସ। ଆଜିକାଲି କଳି ଯୁଗରେ କେବେ ସତ୍ କଥା ନି କହେବୁ। ନାଇଁ କହେବୁ। ବାବୁ, ତେଣୁକରି ସେଇ ଚୈତନ୍ୟ ପ୍ରଭୁ ଏକ ପଦ ଲେଖିଛନ୍। କାଁ ବୋଲେ? କାଁ ବୋଲେ ଲେଖିଛନ୍? ହଁ। ଏ ମନ ଜାନି ତାରା ଏଟା ମିଛ ମାୟାର ସଂସାର। ଏ ମନ ଜାନି ତାରା ଏଟା ଦୁଇ ଦିନିଆ ଖେଲ ଘର। ମୁଇଁ ମୁଇଁ ବୋଲି ଜଣେ ଦେଖାକି ଯାଉଛୁ, ଭାଉକା ମାରୁଛୁ ରେ ଫୁଟାନି ମାରୁଛୁ। ବାବୁରେ, ଏ ଦିନ ଭାଙ୍ଗୁଛି ବାଲାଡ ଗେଲ ଗା, ଗେଲ ଗା, ଗେଲ। ଏ ମନ ଜାନି ତାରା ଏଟା ମିଛ ମାୟାର ସଂସାର। ଏ ମନ ଜାନି ତାରା ଏଟା ଦୁଇ ଦିନିଆ ଖେଲ ଘର। ସଖା, ମଣିଷ ଜୀବନରେ ଦୁଇ ଦିନିଆ, ଆରେ ମନୁଆ। ମାଟିର ପିଣ୍ଡ ଦିନେ ମାଟି ମିଶି ଯିବାରେ, ହେବୁ ଦୁଇ ଦିନର କୁନୁଆ। ମଣିଷ ଜୀବନରେ ଦୁଇ ଦିନିଆ, ଆରେ ମନୁଆ, ମାଟିର ପିଣ୍ଡ ଦିନେ ମାଟି ମିଶି ଯିବାରେ, ହେବୁ ଦୁଇ ଦିନର କୁନୁଆ। ସଖା, ମଣିଷ ଜୀବନ ଗୋଟେ ମାଟି ପିତୁଳା ସାଙ୍ଗେ ସମାନ। ମାଟି ଯେନ୍ତା ପାନିରେ ବତୁରେଇ ଦେଲେ ବତୁରି ଯାସି, ମନୁଷ୍ୟ ସେଟା ଜଞ୍ଜାଳରେ ଫସିଗଲେ ବତୁରି ଯାସି। ବିପିନ ବଳୁଛେ ଜାଣିଥା ରେ ମନ, ବୁଝିଥା ରେ ମନ, ତୁଇ ଶୁଣୁଥା ରେ ମନ। ଏ ଦିନ ଭାଙ୍ଗି ଯିବା ନାଡ଼ ଗେଲ ଗା, ଗେଲ ଗା, ଗେଲ। ଏ ମନ ଜାଣିଥା ଇଟା ମିଛ ମାୟାର ସଂସାର। ଏ ମନ ଜାଣିଥା ଇଟା ଦୁଇ ଦିନିଆ ଖେଲ ଘର। ହରି ହେ ଶୁକ ମୁନିକୁ ପୁଛି ପରୀକ୍ଷିତ, ଆର୍ କହ ମୁନି କୃଷ୍ଣ ଜନ୍ମ ଚରିତ। ହରି ହେ ଶୁକ ମୁନିକୁ ପୁଛି ପରୀକ୍ଷିତ, ଆର୍ କହ ମୁନି କୃଷ୍ଣ ଜନ୍ମ ଚରିତ। ଆହେ କେମନ୍ତେ ଶ୍ରୀକୃଷ୍ଣ ହେଲେ ଜନମ, ଆହେ କେମନ୍ତେ ଶ୍ରୀକୃଷ୍ଣ ହେଲେ ଜନମ। ଶୁକ କହୁଛନ୍ତି ଶୁଣ ଜନ ହେ ଏକ ଦିବସରେ ଆଣ। ଆର୍ ନନ୍ଦର ନନ୍ଦନ ନନ୍ଦ ମନ୍ଦିର ନାରାୟଣ ନାରାୟଣ ହେ। ନନ୍ଦର ନନ୍ଦନ ନନ୍ଦ ମନ୍ଦିର ନାରାୟଣ ନାରାୟଣ ଯେ। ବସି କରୁଛନ୍ତି ତ ଭାବନ ନାରାୟଣ ହେ। ସଖା, ଆଜି ଯମୁନା କୂଳେ କଦମ୍ବ ମୂଳରେ ମୁଇଁ ମାଇଁ ଘରକେ ଦେଖିଲା ବେଲେ ମୋର୍ ମନଟା ଠିକ୍ ନାଇଁ ନ। ତାହେଲେ ମୋର୍ ମାଇକେ ମୁଇଁ କେନ୍ତା କଲେ ପାଇ ପାରମି ସେଇ କଥା କହ। ଏ ବାବୁ। ହଁ, ହଁ। ଆମେ ଯେନ୍ ପାଞ୍ଚଟା ଜାଗାରେ ଯେନ୍ ନାଇଁ ବସିଛୁ, ହଁ, ହଁ। ହେଟା ଆମର ଦ୍ୱାରା ନାଇଁ ହେଇପାରେ। ଇ ତୁମେ ପାଞ୍ଚଟା ଯେନ୍ ବସିଛ, କାହାରି ଦ୍ୱାରା ନାଇଁ ହେଇପାରେ? କାହାରି ଦ୍ୱାରା ନାଇଁ ହେଇପାରେ। ମହା ମୁସ୍କିଲ ହେଲା ବୋଇଲେ। ଆରେ ସେ ଦୂତୀ ସଜନକେ ଡାକ। ଦୂତୀକେ ଡାକଲେ? ହଁ, ସେ ଉଦ୍ଧବ ମାକେ ଡାକ। ଆଚ୍ଛା, ହଉ, ଦୂତୀ ତ ଆମର ଅତି ବିଶ୍ୱାସୀ। ହଁ। ଦୂତୀ ଘରେ ନାଇଁ ଆଇଲେ ଆମର କାମଟା ହେଇ ନାଇଁ ପାରେ। ନାଇଁ ହେଇପାରେ। ତାହେଲେ ଡାକବାକେ ପଡବା। ଡାକି ଦିଅ ପିଲା। କେନ୍ତା ବାତରେ ଡାକମା? ଟିକେ ରସେଇ ବସେଇ ଆର୍ ଫସେଇ କରି ଡାକି ଦିଅ। ଯେନ୍ତା କରି ଡାକଲେ ବି ନାଇଁ ରହୁଛେ। ରହେବା ଯେ। ଆରେ ଧନ ମାଲିକ ମୋର ଦେଖିଲା ବେଲୁ ମୋର ଚକା ମୁହିଁ କାଳେ ଦେଖିଲା ବେଲୁ, ହେ ମନ ଧାର ମୁହିଁ କାଳେ ଦେଖିଲା ବେଲୁ, ଇ ମୋର ମନ ସୀତନା ବନାରେ ସୁନା, ମୋର ଧନ, ଏ ମୋର ନାନୀ, ଏବେ ତ। ଏ ମୋର ରାନୀ, ଆସରେ ମୋର ମନ ବିନା। ଆର୍ କେନ୍ ଏବେ ସବ୍ ଅନ୍ଧାରେ ଡରୁଥିବେ ଦୂତୀ, ଦୁରିଆ ଅଛେ କି ନି? ଆର୍ କେନ୍ ସବ୍ ଜାଗାରୁ ଉଠି ଉଠି କରି ପଲାଲେ ନ। ବାବୁରେ, ଆରେ ଧନ ମାଲିକ ମୋର ଦେଖିଲା ବେଲୁ। ଆରେ ଚକା ମୁହିଁ କେମର ଦେଖିଲା ବେଲୁ, ହେ ମୋର ଧାର ମୁହିଁ କେରା ଦେଖିଲା ବେଲୁ, ଇ ମୋର ମନ ସୀତନା ବନାରେ ସୁନା, ଏ ମୋର ଧନ, ଏ ମୋର ରାନୀ, ଆସରେ ମୋର ନୂଆ ନବୀନା, ଆଗୋ ମୋର ନୂଆ ନବୀନା, ଆସରେ ମୋର କୁଳ ଚନ୍ଦ୍ରମା। ସଖା, ଯେତେବେଲେ ସେହି ଯମୁନା କୂଳେ ତାଙ୍କର ଗୁରୁଣ ମୁଣକେ ମୁଇଁ ନିହା କରିଦେନି। ହାୟ, ହାୟ। ଆରେ ଡେବ୍ରି ନାକେ ତାର ଗୁନା ପିନ୍ଧିଥା, ତାର ମୁହଁକେ ନଉଥା ବେଟି ଗୋ ରାନୀ, ମୁହଁକେ ନଉଥା ବେଟି। ମତେ ଦେଖି କରି ହସି ଦେଲା ବେଲୁ, ଆରେ ନାଇଁ ପାରୁଛେଁ ମୁଇଁ ଟାକି ଗୋ ସୁନା, ନାଇଁ ପାରୁଛେଁ ମୁଇଁ ଟାକି। ଦେବ୍ରୀ ନାକେ ତୋର କୁନାଟା ପିନ୍ଧିଥା, ତୋର ମୁହଁକେ ନେଉଥା ବେଟି ଗୋ ଦୂତୀ, ମୁହଁକେ ନେଉଥା ବେଟି। ମତେ ଦେଖି କରି ହସି ଦେଲା ବେଲୁ, ଆର୍ ନାଇଁ ପାରୁଛେଁ ମୁଇଁ ଟାକି ଗୋ ସୁନା, ନାଇଁ ପାରୁଛେଁ ମୁଇଁ ଟାକି। ସୁନା କି ରୂପା ତୋର ଦେହତି ଗଢ଼ା ଯାଏ, ସୁନା କି ରୂପା ତୋର ଦେହତି ଗଢ଼ା ଯାଏ, ମୋର ମନ ସୀତନା ବନା ରେ ସୁନା, ମୋର ଧନ, ଏ ମୋର ରାନୀ, ଆସ ରେ ମୋର ନବ ନବୀନା, ଆ ଗୋ ମୋର ନବ ନବୀନା, ଆସ ଗୋ ମୋର ଦୂତୀ ନବୀନା। ଆର୍ ଗୁଟେ କଥା ସଖା। କାଣା ହେଇଛେ ଜାନଛ? କାଣା ହେଇଛେ? ସଖା ହୋ। ଆରେ କାଣା ମାଖିତା ଯଦି ଗୋଟା ତାର ବାସନା ଯାଏ ଚହଟି ଗୋ ଦୂତୀ, ବାସନା ଯାଏ ଚହଟି। ମତେ ଦେଖି କରି ହସି ଦେଲା ବେଲୁ, ଆରେ ନାଇଁ ପାରୁଛେଁ ମୁଇଁ ଟାକି ଗୋ ରାନୀ, ନାଇଁ ପାରୁଛେଁ ମୁଇଁ ଟାକି। ଆରେ କାଣା ମାଖିତା ଯଦି ଗୋଟା ତାର ବାସନା ଯାଏ ଚହଟି ଗୋ ଦୂତୀ, ବାସନା ଯାଏ ଚହଟି। ଛମ ଛମ ବାଜେ ତୋର ଗୋଡ଼ ପାୟଲ, ମୋର ତ ଧକ୍ ଧକ୍ କରୁଥା ଛାତି ଗୋ ରାନୀ, ଧକ୍ ଧକ୍ କରୁଥା ଛାତି। ତାକେ ନି ପାଇଲେ ମୋହରା ଖାଇମି, ମୋହରା ଖାଇମି ରେ, ମୋହରା ଖାଇମି। ବିପିନର ଇ ଭାବନାରେ ସୁନା, ଏ ମୋର ଧନ, ଏ ମୋର ରାନୀ, ଆସ ରେ ମୋର ନବ ନବୀନା, ଆ ଗୋ ମୋର ଦୂତୀ ନବୀନା, ଆସ ରେ ମୋର ନବ ନବୀନା। ସଖା, ସଖୀ ତ ନାଇଁ ଆଇଲେ। ନାଇଁ ଆଇଲେ। କେନ୍ତା କର୍ମା? ମହାନ ବିପଦରେ ପଡ଼ିଗନା। ପୁରା ଅଡୁଆରେ ପଡ଼ିଗନା। ଇଆଡ଼େ ବି ନି ହେନା କି, ଇଆଡ଼େ ବି ନି ହେନା, ଇଆଡ଼େ ବି ନି ହେନା। ହେ ମଝା ନଦୀରେ ଖାଲି ଆମେ ଯାଉଛୁ। ଆର୍ କାଁ କହମା? ଯେ ସଖା, ଏନ୍ତା କି ଡାକଲେ ନି ଆସନ୍। ନାଇଁ ଆସନ୍ ନ। ଏରେ ଟିକେ ଭଏରିଟା। ହଁ। କାଲି ଫେନ୍ ଦୂତୀ ଘରେ ମାହା ମରସୁଲ କଥା। ହଏ, ହଏ। ହେଁ? ହଁ, ହଁ। ଏରେ ଚାଲି ବୁଲି ପରେ ନି ପା, ବାତ ହେଇଗଲାନ। ହେନ୍ତା କା? ହଏ, ହେନ୍ତା ବୋଲତା ସେ, ହରି ହେନ୍ତା ବୋଲତା। ହଁ, ହଁ, ଯେ ହରି ନାଇଁ ସୁଜା ଗୁଟେ ଦେଇ ଦେଇଥିତେ। ନାଇଁ, ନେବ ପଶୁ ଡାକ୍ତରଖାନାକେ ବୋଲିଥିନି ମୁଇଁ। ହଁ, ହଁ, ହେନ୍ତା କା? ଯେ ସଖା, ତାହେଲେ ଦୂତୀ ଘରକେ ଏନ୍ତା କି ଡାକଲେ ନି ଆସନ୍? ନାଇଁ ଆସନ୍। ଟିକେ ଭଡ଼ଭଡ଼େ କେ ଡାହୁଏ, ତଡ଼ବଡ଼େ କେ ଆବେ। ନା, ନା, ନାହେଲେ ନାଇଁ ହେଇପାରେ। ନାଇଁ ହେଇପାରେ। ନାଇଁ ହେଇପାରେ। ଯମୁନା କୂଲରେ ଦେଖିଦେଲା ବେଲୁ ସତେ କା ରାଧାର ଚେହେରା ଗୋ ଦୂତୀ କା, ସତେ କା ରାଧାର ଚେହେରା। ଆରେ ପାଗଲ ବୋଝା ମତେ ଲାଗି ଯାଉଛେ ଗୋ, ହେଉଛେ ଜୁଆ ପହରା ଗୋ ଦୂତୀ କା, ହେଉଛେ ଜୁଆ ପହରା। ତମେ ତ ଯା ହଉଛ ହଉଛ। ହଁ, ହଁ। ମୁଇଁ ବୋଲେ ଇଆଡ଼େ ହେ ଘାଟି ସାନି ହେଇକି ରହିଗଲି। ହେନ୍ତା ହିଁ ରହିଯାଉଛ। ହଁ। ଯମୁନା କୂଲରେ ଦେଖିଦେଲା ବେଲୁ ସତେ କା ରାଧାର ଚେହେରା ଗୋ ଦୂତୀ କା, ସତେ କା ରାଧାର ଚେହେରା। ପାଗଳ ବୋଝା ମତେ ଲାଗି ଯାଉଛେ ଗୋ, ହେଉଛେ ଜୁଆ ପହରା ଗୋ ଦୂତୀ କା, ହେଉଛେ ଜୁଆ ପହରା। ଆରେ ଯମୁନା କୂଲରେ ଦେଖିଦେଲା ବେଲୁ ସତେ କା।